ᱱᱚᱣᱟ ᱟᱵᱚ ᱮᱱᱮᱡ ᱟᱨ ᱥᱮᱨᱮᱧ ᱨᱮᱱᱟᱜ ᱯᱟᱬ ᱯᱚᱬᱮ ᱫᱚ ᱯᱚᱫᱽᱢᱟᱵᱚᱛᱤ ᱫᱮᱣᱨᱤ ᱢᱮᱰᱟᱢ ᱛᱟᱹᱠᱤᱱᱮ ᱮᱢᱟ ᱠᱤᱱᱟ᱾ ᱚᱱᱟᱛᱮ ᱟᱹᱰᱤ ᱟᱹᱰᱤ ᱨᱟᱹᱥᱠᱟᱹ ᱟᱨ ᱟᱹᱰᱤ ᱟᱹᱰᱤ ᱥᱟᱨᱦᱟᱣ᱾ ᱢᱟ, ᱱᱤᱭᱟᱹ ᱯᱚᱨᱮ ᱥᱟᱹᱛ ᱥᱟᱯᱲᱟᱣ ᱨᱮ ᱛᱟᱦᱮᱸ ᱵᱤᱱ᱾ ଧନ୍ୟବାଦ। ସେଇଭଳି ଆମର ମୁଖ୍ୟ ବକ୍ତା ଯିଏକି ପୂର୍ଣ୍ଣଚନ୍ଦ୍ର ବିଶ୍ୱାଳ ସାର୍, ସିଏ ବି ତାଙ୍କର ବହୁମୂଲ୍ୟ ସମୟ ଅତିବାହିତ କରି ଆମ ଗହଣରେ ରହିକି ଆମକୁ ଉତ୍ସାହିତ କଲେ, ସେଥିପାଇଁ ଆମ ଖେରୱାଲ ଜାହେର ତରଫରୁ ବହୁତ ଅଶେଷ ଅଶେଷ ଧନ୍ୟବାଦ। ଏବଂ ଆମର 6 ନମ୍ବର ୱାର୍ଡ଼ର କାଉନସିଲର ମ୍ୟାଡ଼ାମ୍, ଯିଏକି ସେ ବି ମଧ୍ୟ ତାଙ୍କର ବହୁମୂଲ୍ୟ ସମୟ ଆମ ପାଖରେ ଦେଇ ଆମ ଖେରୱାଲ ଜାହେର ତରଫରୁ ତାଙ୍କୁ ମଧ୍ୟ ଅଶେଷ ଅଶେଷ ଧନ୍ୟବାଦ ଜଣାଉଛୁ। ଏବଂ 5 ନମ୍ବର ୱାର୍ଡ଼ର ପଦ୍ମିନୀ ମ୍ୟାଡ଼ାମ୍, ସେ ବି ମଧ୍ୟ ତାଙ୍କର ବହୁମୂଲ୍ୟ ସମୟ ଦେଇ ଆମକୁ ବହୁତ ଉତ୍ସାହିତ କଲେ ଏବଂ ଖୁସି ମଧ୍ୟ କରାଇଲେ। ସେଥିପାଇଁ ଆମ ତ ଅନୁଷ୍ଠାନ ତରଫରୁ ତାଙ୍କୁ ମଧ୍ୟ ବହୁତ ବହୁତ ଧନ୍ୟବାଦ ଅର୍ପଣ କରୁଛୁ। ଶେଷରେ ଆମର ଆଡ଼ଭାଇଜର ମଧ୍ୟ, ସେ ମଧ୍ୟ ଆମର, ସେ ତ ମୂଳରୁ ବହୁତ ସମୟ ଦେଇକି ରହିଛନ୍ତି ଏବଂ ରହୁଛନ୍ତି ଶେଷ ପର୍ଯ୍ୟନ୍ତ, ତାଙ୍କୁ ବି ମଧ୍ୟ ଆମେ ଅଶେଷ ଅଶେଷ ଧନ୍ୟବାଦ ଦେଇ ଆଜିକାର ସଭା ମୁଁ ଏଠି ସାଙ୍ଗ କରୁଛି। ᱯᱨᱳᱜᱨᱟᱢ ᱫᱚ ᱟᱵᱚ ᱫᱟᱹᱭ ᱠᱚ, ᱢᱟᱹᱭ ᱠᱚ, ᱵᱤᱴᱤ ᱠᱚ ᱟᱞᱚᱯᱮ ᱟᱹᱲᱤᱥᱚᱜᱼᱟ᱾ ᱵᱟᱦᱟ ᱯᱨᱳᱜᱨᱟᱢ ᱫᱚ ᱫᱟᱜ ᱧᱚᱜ ᱜᱮᱭᱟ, ᱮᱱᱛᱮ ᱨᱮᱦᱚᱸ ᱱᱚᱣᱟ ᱯᱨᱳᱜᱨᱟᱢ ᱫᱚ ᱪᱟᱹᱞᱩᱜ ᱜᱮᱭᱟ ᱢᱮᱱᱛᱮ ᱫᱚ ᱱᱩᱠᱩ ᱟᱞᱮ ᱠᱷᱮᱨᱣᱟᱞ ᱡᱟᱦᱮᱨ ᱮᱥᱳᱥᱤᱭᱮᱥᱚᱱ ᱠᱚᱲᱟ ᱠᱚ ᱪᱟᱹᱞᱩ ᱟᱠᱟᱫᱼᱟ ᱠᱚ, ᱢᱮᱱᱮᱫᱼᱟ ᱠᱚ᱾ ᱫᱟᱜᱟᱭ᱾ ᱡᱟᱹᱯᱩᱫᱟᱭ ᱟᱨ ᱦᱚᱭ ᱨᱮᱦᱚᱸ ᱱᱚᱣᱟ ᱯᱨᱳᱜᱨᱟᱢ ᱫᱚ ᱪᱟᱹᱞᱩᱜ ᱜᱮᱭᱟ᱾ ᱢᱤᱥ ᱢᱤᱱᱚᱛᱤ ᱚᱨᱠᱮᱥᱴᱟᱨ ᱥᱮᱴᱮᱨ ᱟᱵᱚᱱᱟᱭ᱾